ບໍ່ຢາກກັບວ່າຊັ້ນ. ກັບລິງໆ ກັບ. ກຳລັງຊິກັບ ບ້ານ ຊິກັບບ້ານແລ້ວເດີ. ແຕ່ฉันบ่อยากกลับ ແຕ່ฉัນບໍ່ຢາກກັບ. ฉันไม่อยากกลับเลย ກາບທັກທາຍສະບາຍດີ ສະບາຍດີ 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 ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເນາະ. ຢາກກັບວ່າຊັ້ນ ກັບລິງໆ ກັບ. ໜັກບໍ່? ບໍ່ ບໍ່ໜັກເນາະ. ເກືອບລືມນີ້ ຄັນຮົ່ມ. ໄປ ໄປ ດຽວເຂົາຊິ ອູ້ ເຂົາປິດແລ້ວຕິ. ຊື້ປີ້ລົດກ່ອນ ຊື້ຕົ໋ວລົດ ໄປນັ່ງຖ້າກໍໄດ້. ດຽວໆໆ ຊື້ຕົ໋ວລົດສາມຄົນຄ່ະ. ສາມຄົນ 75 ຄ່ະ. ລົດສາມຄົນ. ມາຖ້າລົດ ເປັນຟ້າໃສໜ້າບູດນະ ເບິ່ງ ບໍ່ຢາກເມືອຕິ. ເຮົາກຳລັງຊິກັບ ບ້ານ ຊິກັບບ້ານແລ້ວເດີ. ແຕ່ฉัນบ่อยากกลับ ແຕ່ฉัນບໍ່ຢາກກັບ. ฉันไม่อยากกลับเลย ຢູ່ນີ້ເດີ. ນີ້ ຊິໃຫ້ເບິ່ງ ເຫັນບໍ່ ຢູ່ຝັ່ງໄທພຸ້ນ ມີອັນນີ້ຖັງຂີ້ເຫຍື້ອ ເຫັນບໍ່? ເພິ່ນຈະມີຖັງຂີ້ເຫຍື້ອເບິດໃຫ້ໃສ່ຫັ້ນນະ. ໂອ້ ລິງໆ ບໍ່ຕ້ອງໄປໝໍແມ່. ນີ້ ເປັນສີ ເປັນສີ ເຫັນບໍ່? ອັນນີ້ແຫຼະເພິ່ນຈັດສັນ ສີນ້ຳເງິນ ສະອາດ ສະອາດ ເຫັນບໍ່ ຟ້າໃສ? ໄປ ໄປ ພຸ້ນ ໄປ ຂຶ້ນລົດຈ້າ ເອົາເຄື່ອງຂຶ້ນລົດເດີ. ຂະໜົມ ອັນນີ້ມາ ເພິ່ນເອົາໄວ້ໃຫ້ ມາ ຂະໜົມອັນນີ້ຫ້າຈານ ຟ້າໃສ ຈັບໄດ້ບໍ່ລູກ? ໄປ ໄປ ມາ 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 ບໍ່ໃສ່ກໍໄດ້ ໄປ ລິງໆ ນັ່ງລົງ ລິງໆ ເບິ່ງເຄື່ອງເດ້. ມັນກໍບໍ່ອັນ ຮະ? ມັນກໍອັນເກົ່າ. ຢ່າຟ້າວ ຢ່າຟ້າວ. ບໍ່ຢາກກັບຕິ? ຖ້າບໍ່ຢາກກັບແລ້ວລົງ ລົງດຽວນີ້ຍັງທັນກໍ. ລິງບໍ່ຢາກກັບຕິ? ບໍ່ຢາກກັບນະ? ພຸ້ນ ບາຍບາຍຫຍັງ? ບໍ່ມີຫຍັງຫັ້ນ. ຟ້າໃສກັບລິງລິງຈະເດີນທາງກັບປະເທດລາວ ກັບແບບບໍ່ພໍໃຈ ບໍ່ຢາກກັບວ່າຊັ້ນ ຄິດຮອດ ຢາກທ່ຽວຕໍ່ວ່າຊັ້ນ. ເບິ່ງລິງລິງນັ່ງເຫງົາຄົນດຽວ ຖາມວ່າລິງລິງເຮັດຫຍັງ? ເສຍດາຍ ເພາະວ່າໃຫ້ລິງລິງກັບຟ້າໃສເປັນຜູ້ເວົ້າເນາະ ໃນຄລິບ ຫຼາຍໆຄລິບ ໃຫ້ນ້ອງໆ ໃຫ້ຫຼານໆເວົ້າ ແລ້ວກະມາເປີດຟັງເບິ່ງ ໂອ້ ສຽງຫາຍ ແລ້ວກະຂໍກໍໄດ້ມາພາກສຽງແບບນີ້ ເສຍດາຍ. ລິງລິງຢືນເບິ່ງແມ່ນ້ຳຂອງ ແລ້ວກະໄວໆ ເຫັນທຸງຊາດໄທ ແລ້ວກໍ ໂອ້ ເບິ່ງແທ້ເບິ່ງວ່າ ໂອ້ ຝັ່ງໄທ ເຫັນແມ່ນ້ຳຂອງແລ້ວ ຈະໄດ້ກັບໄປຝັ່ງລາວແລ້ວ ລິງລິງກໍໜ້າເສົ້າ ເສົ້າ. ຂໍກໍປອບໃຈວ່າ ເທື່ອໜ້າຄ່ອຍມາອີກ ດຽວຖ້າປ້າອໍເກັບເງິນ ຖ້າວ່າໄດ້ ດຽວຈະພາມາທ່ຽວອີກ. ຢາກພາໄປທ່ຽວຢູ່ຊຽງລາຍເນາະ ຖ້າໄປໄດ້ຮອດທະເລ ຢາກພາລິງລິງໄປເບິ່ງ ໄປທ່ຽວຢູ່ທະເລ ໄປກິນອາຫານທະເລ ເພາະວ່າລິງລິງເປັນເດັກທີ່ວ່າຢາກຮູ້ຢາກເຫັນ ເຫັນອັນໃດກະຖາມ ເປັນເດັກຊ່າງສັງເກດເນາະ. ນາງກໍເປັນຄົນທີ່ວ່າຄ່ອນຂ້າງເວົ້າເນາະ ເປັນຄົນທີ່ລົມ ເພາະວ່າຄ່ອນຂ້າງເກັ່ງໜ້ອຍໜຶ່ງ. ຟ້າໃສຈະງຽບແບບໝັ້ນໃຈເນາະ ຖ້າວ່າເຮົາລົມນຳຟ້າໃສ ຟ້າໃສກະລົມແຕ່ບໍ່ຄ່ອຍເກັ່ງ ບໍ່ຄ່ອຍລົມຄືລິງລິງ. ລິງລິງນີ້ ອັນໃດກະລົມ ອັນໃດກະຖາມເບິດ. ຟ້າໃສນີ້ຖ້າບໍ່ຈຳເປັນນີ້ຈະບໍ່ຖາມ ແລ້ວກະຖ້າເຮົາບໍ່ຖາມ ຟ້າໃສກໍຈະບໍ່ຕອບເນາະ. ຟ້າໃສຍັງຄ່ອນຂ້າງຂີ້ອາຍໜ້ອຍໜຶ່ງເນາະ ຂໍກໍພະຍາຍາມສອນ ພະຍາຍາມບອກນ້ອງ ນ້ອງກໍໂດຍ ໂດຍເນາະ. ນີ້ເຮົາກໍມາຮອດດ່ານທາງຝັ່ງລາວ. ຕອນມາຄູອໍກໍວ່າ ເຮົາມາທາງພຸ້ນເນາະ ລິງລິງກໍຍ່າງໄປນຳ ເວົ້າໄປນຳ ອະທິບາຍໄປພ້ອມເນາະ. ລິງລິງກໍອະທິບາຍວ່າ ເຮົາຮອດລາວແລ້ວເດີ້ ແຕ່ເສຍດາຍ ເສຍດາຍທີ່ສຽງຂອງລິງລິງບໍ່ມີເນາະ ສຽງຫາຍ ເພາະວ່າໄມຄູອໍບໍ່ດີ ເປັນນຳໄມເນາະ ຄູອໍກໍຍັງບໍ່ໄດ້ຊື້ໄມ ຍັງບໍ່ໄດ້ຊື້ໂຕໃໝ່ເນາະ ເລີຍມາພາກສຽງຄືນ. ລິງລິງກະຍ່າງໄປນຳ ລະບາຍຄວາມໃນໃຈທີ່ໄດ້ເຫັນປະເທດໄທວ່າ ໂອ້ ປະເທດໄທເປັນແນວນີ້ແນວນີ້ ໄດ້ໄປກິນ KFC ມື້ນີ້ຮູ້ສຶກປະທັບໃຈ ດີໃຈ ແລ້ວກະຮູ້ສຶກຂອບຄຸນຄຸນລຸງເນາະ ຂອບຄຸນຜູ້ໃຫຍ່ໃຈບຸນທີ່ໃຫ້ງົບມາກິນ KFC ໃນມື້ນີ້ ຂອງລິງລິງແດ່ ຟ້າໃສແດ່ ແລ້ວກະຂອບຄຸນຂອບໃຈປ້າອໍວ່າຊັ້ນ ມື້ໜ້າພາຫຼານມາອີກເດີ້ ເພິ່ນວ່າຢາກໄດ້ຫຍັງກະ ອັນໃດກະຢາກໄດ້ ແຕ່ວ່າຍັງບໍ່ມີເງິນຊື້ເທື່ອ ລິງລິງຢາກໄດ້ຕຸກກະຕາ ລິງລິງຢາກໄດ້ຕຸກກະຕາທີ່ລິງລິງເຫັນຢູ່ໃນໂລຕັດ ທີ່ລິງລິງໃຫ້ປ້າອໍຊື້ ແຕ່ປ້າອໍບໍ່ຊື້ ມື້ໜ້າຊື້ໃຫ້ລິງລິງແດ່ ວ່າຊັ້ນ. ຄູອໍວ່າ ບໍ່ຊ່າງຊິຕອບຫຼານເນາະ ຄູອໍກໍມີແຕ່ປອບໃຈ ມື້ໜ້າຖ້າວ່າຮຽນເກັ່ງ ຊອກເງິນໄດ້ ຈະໄດ້ໄປທ່ຽວເອງ. ແລ້ວກະຢາກໃຫ້ລິງລິງກັບຟ້າໃສໄປເຫັນເນາະ ຄວາມຈະເລີນ ຄວາມຈະເລີນຂອງປະເທດໄທ ແລ້ວກະການໃຊ້ຊີວິດເນາະ ແລ້ວກະໄດ້ຊິມອາຫານໄທ ຄືນ້ອງໆວ່າ ໂອ້ໂຫ ໄປເຫັນແລ້ວແບບສວຍງາມເນາະ. ມີບາງຄລິບທີ່ລິງລິງເວົ້າແລ້ວໄມຂອງຄູອໍຍັງໃຊ້ການໄດ້ຫັ້ນນະເນາະ. ຖ້າວ່າຜູ້ໃດຍັງບໍ່ໄດ້ຟັງໄປ ຍັງບໍ່ໄດ້ຊົມ ກະຝາກກົດຊົມຍ້ອນຫຼັງໄດ້ເນາະ. ອາດຈະມີໃນຄລິບເນາະ ຫຼາຍໆຄລິບທີ່ຄູອໍຖ່າຍລິງລິງກັບຟ້າໃສ ພານ້ອງໆ ພາຫຼານໆ ພາຫຼານໆໄປທ່ຽວຫຼາຍບ່ອນຢູ່ ແລ້ວກະມາຄັ້ງນີ້ບໍ່ໄດ້ພາຟ້າໃສກັບລິງລິງໄປນັ່ງລົດໄປຫຼິ້ນເກມເນາະ ໜ້າເສຍດາຍ ເພາະວ່າຄູອໍຕ້ອງໄປຕໍ່ຢາ ໄປເອົາຢາຢູ່ໂຮງໝໍໄປກວດ ທ່ານໝໍເພິ່ນ ປານນັ້ນຄູອໍກໍຍັງບໍ່ທັນເຈາະເລືອດເນາະ ທ່ານໝໍເພິ່ນວ່າໃຫ້ເຈາະເລືອດ ແລ້ວກໍເພິ່ນວ່າໃຫ້ສ່ອງ ຫຼືວ່າອັອກຕາຊາວບໍ ປະມານນີ້ແຫຼະ ໃຫ້ຄູອໍອັອກຕາຊາວຫົວໃຈ ເບິ່ງຫົວໃຈວ່າມັນເປັນແນວໃດ ອາການເນາະ ເຈັບຂອງຄູອໍ. ລິງລິງກັບຟ້າໃສກະດີໃຈທີ່ໄດ້ໄປທ່ຽວ ແຕ່ກໍແອບຄິດຮອດປະເທດໄທ ເພິ່ນວ່າ. ນີ້ລິງລິງກັບຟ້າໃສກໍລະບາຍຄວາມຮູ້ສຶກວ່າ ແລ້ວກະລົມກັນວ່າມື້ນີ້ໄດ້ໄປ ອາຍຸເຮົາບໍ່ຮອດ 12 ປີ ແຕ່ວ່າປ້າອໍພາເຮົາໄປ ບໍ່ໄດ້ແມ່ນພໍ່ແມ່ ແຕ່ວ່າຄູອໍພາຫຼານໄປໄດ້ ເພາະວ່າຄູອໍເຮັດໜັງສືຕິດຕາມຟ້າໃສກັບລິງລິງໄປເນາະ. ຄູອໍຈະບໍ່ໃສ່ພາສະປອດ ຖ້າວ່າຄູອໍໃສ່ພາສະປອດ ຄູອໍຕ້ອງເອົາອີກຜູ້ໜຶ່ງໄປນຳຫັ້ນນະ ເພາະວ່າໂດຍງົບທີ່ຜູ້ໃຫຍ່ໃຈບຸນທາງຝັ່ງໄທເພິ່ນໃຫ້ ຄູອໍກໍເລີຍກະປະມານວ່າງົບພໍສ່ຳນີ້ ໃຫ້ລິງລິງກັບຟ້າໃສໄດ້ໄປທ່ຽວຈັກບ່ອນ ໄດ້ກິນ KFC ອີ່ມ ແລ້ວກະຫໍ່ກັບເຮືອນເນາະ ກັບມາກິນຢູ່ຫໍພັກອີກ ໄດ້ແບ່ງນ້ອງພິມກິນແດ່ ແລ້ວກະລິງລິງກັບຟ້າໃສກະກຳລັງອະທິບາຍ ລິງລິງວ່າຢາກກິນເຂົ້າໜົມ ແລ້ວກະອະທິບາຍເນາະ ເອົາເຂົ້າໜົມມາລອງກິນລອງຊິມ ແລ້ວກະພາກັນຊິມອະທິບາຍ. ແຕ່ເສຍດາຍຄືຄູອໍວ່າຫັ້ນແຫຼະ ສຽງຫາຍ ໜ້າເສຍດາຍແທ້ໆ. ຖ້າສຽງບໍ່ຫາຍນີ້ ຢາກໃຫ້ທຸກຄົນຟັງຄວາມຮູ້ສຶກຂອງເດັກລາວທີ່ໄດ້ມີໂອກາດໄປທ່ຽວຝັ່ງໄທ ໄດ້ໄປເຫັນ ໄດ້ໄປເປີດຫູເປີດຕາ ໄດ້ໄປຮຽນຮູ້ ໄດ້ໄປເຫັນຫຼາຍສິ່ງຫຼາຍຢ່າງ ໄດ້ໄປກິນຂອງກິນແຊບໆ ໄດ້ກິນສິ່ງທີ່ບໍ່ເຄີຍກິນ ແລ້ວກໍໄດ້ເຫັນໃນສິ່ງທີ່ບໍ່ເຄີຍເຫັນ. ຄືຟ້າໃສມາຕົກຕະລຶງ ປະຕູຄືເປີດເອງວ່າຊັ້ນ. ດິງດິງວ່າ ໂອ້ໂຫ ມາເທື່ອໃດນີ້ຕົກໃຈ ຄືອຶ້ງເຫັນປະຕູເປີດເອງວ່າຊັ້ນ. ເພິ່ນກໍຂອບຄຸນຜູ້ໃຫຍ່ໃຈບຸນ ແຕ່ເສຍດາຍ ເສຍດາຍແທ້ໆ ສຽງດິງດິງ ໄມຄູອໍໃຊ້ການບໍ່ໄດ້ເນາະ. ຖ້າທຸກຄົນສັງເກດເຫັນວ່າໄມຢູ່ໃນເສື້ອດິງດິງ ຄູອໍໃສ່ ຄິດວ່າມັນຈະດີ ແຕ່ສຸດທ້າຍມາເປີດເບິ່ງສຽງ ບໍ່ມີສຽງຫັ້ນນະທຸກຄົນ. ຄູອໍກໍເລີຍໄດ້ມາພາກສຽງ. ແນວໃດກໍຝາກທຸກຄົນເນາະ ຕຳໜິຕິຊົມຄູອໍໄດ້. ຝົນກໍຕົກເນາະ ມາຮອດຫໍພັກ ເບິ່ງ ຮອດຫໍພັກ ດິງດິງກໍມັກເຂົ້າໜົມທີ່ຊື້ຈາກຝັ່ງໄທ. ມັນມີສະຕິກເກີຢູ່ໃນອະ. ດິງດິງຍັງຮູ້ຫຼາຍກວ່າຄູອໍຊ້ຳ. ຄູອໍຍັງບໍ່ຮູ້ວ່າມີສະຕິກເກີຢູ່ໃນ. ຮູ້ໄປໝົດເນາະ. ມີບໍ່? ພຸ້ນ ເບິ່ງ ຄືອະ ດອມ ຢາກໄດ້ນ້ອງພອຍ ນ້ອງໄທ ນ້ອງໄທ ນ້ອງໄທໝູ່ໆ ນ້ອງໄທຄືໃຄ? ນີ້ຮູບເປັນແບບນີ້ຈ້າ ຮູບເປັນແບບນີ້ແຕ່ເປັນດາລາໄທ. ອໍ ຊື່ອະໄລນະ? ຊື່ຫຍັງ? ນ້ອງໄທ. ຜູ້ຍິງຜູ້ຊາຍ? ຜູ້ຊາຍ ຜູ້ຊາຍ. ເອົາໃຫ້ຟ້າໃສເດ້. ໃສ່ອັນໃດ? ຟ້າໃສ ໄປເລືອກໄປ. ເອົາຈັກອັນ? ແບ່ງກັນໂອ. ເອົາສາມອັນ. ນີ້ມັນມີສາມອັນ ກໍແບ່ງກັນ. ໃສ່ເອົາອັນນີ້ກັບອັນນີ້ລະ ໃສ່. ເອົາແຕ່ສອງອັນ ລອງກິນເບິ່ງ ບາງເທື່ອບໍ່ມັກ. ພຸ້ນ ນີ້ເດີ ລອງກິນເບິ່ງ. ແຊບອະ? ແຊບບໍ່ຟ້າໃສ? ແຊບອະ? ອະລ່ອຍໄໝຄະ? ອະລ່ອຍ ອະລ່ອຍມາກ. ທີ່ສຸດໃນໂລກ. ອັນນີ້ເຮົາຈະເກັບ ເພາະວ່າເຮົາຈະໄປທຳພວງກຸນແຈ. ອໍ ໄປທຳພວງກຸນແຈ ສະພາຍໃສ່ກະເປົາ. ປາດ ຮູ້ຫຼາຍເນາະ ເກັບໃສ່ເປັນພວງກຸນແຈ ເອົາໄວ້ໃສ່ພວງກຸນແຈ. ນ້ອງໄທນີ້ຄືຮູບຜູ້ຊາຍ ເປັນດາລາໄທ. ອັນນີ້ເປັນດາລາ ອັນນີ້ກໍດາລາໄທອະ. ອັນນີ້ຊື່ຫຍັງ? ໄມ່ຮູ້. ເອົາມາເບິ່ງດູ. ໃຜຮູ້ແດ່ເນາະວ່າຜູ້ນີ້ຊື່ຫຍັງ? ລິງລິງດີໃຈ ແຕ່ຖ້າວ່າໄດ້ຊື່ໄທອະ ຊື່ຫຍັງ? ອັນນີ້ວ່າຫັ້ນ ຄືໄທ ໄທ. ອັນນີ້ໄມ່ໃຊ່ນ້ອງໄທ ຢາກໄດ້ນ້ອງໄທ. ເບິ່ງທາງຫຼັງດູ ຊື່ຫຍັງ? ມີອະຊື່ຫັ້ນ? ໄມ່ມີ ມີແຕ່ຊັນສຸ. ເບິ່ງຂະໜົມແລ້ວກໍມາແກະມາມ່າກິນ ຍັງວ່າ ໂອ້ໂຫ ແຊບຫຼາຍ. ຄັ້ງແລກທີ່ໄດ້ກິນວ່າແຊບ ພໍ່ກໍບໍ່ຢາກໃຫ້ກິນຫຼາຍເນາະ ແຕ່ດິງດິງກໍມັກກິນ ມັກກິນ ມັກກິນ ເພິ່ນວ່າ ໂອ້ຍ ແຊບ. ສົມພໍວ່າ ອັນ ເຫັນແລ້ວກະຈັບໃສ່ ຈັບໃສ່ ພໍ່ກະຍັງບໍ່ເຄີຍກິນ ລອງກິນນຳເທື່ອໜຶ່ງເນາະ ແລ້ວທັງກິນແລ້ວກະເພິ່ນກະຊົມເຂົາເຕະບານ. ມີຝົນຕົກ ຝົນຕົກທຸກມື້ ທຸກມື້ ແລ້ວກະເຂົາເຈົ້າກະມາຊ້ອມກິລາທຸກມື້. ພໍ່ກະບໍ່ຮູ້ວ່າທີມໃດມາຊ້ອມ ບໍ່ແມ່ນນັກຮຽນຢູ່ໂຮງຮຽນເຮົາ ແຕ່ວ່າເຂົາເຈົ້າມາຊ້ອມຢູ່ເດີ່ນໂຮງຮຽນຂອງພວກເຮົາຫັ້ນ ເຂົາກະມາຊ້ອມ. ພໍ່ກະຖ່າຍຄລິບ ເບິ່ງຝົນຕົກເປັນໜ້າຫ້ອງ ເປັນນ້ຳເປັນໜອງໝົດ. ອັນນີ້ເປັນນັກຮຽນເຮົາ ຫຼັງຈາກທີ່ທີມກິລາເຂົາເຈົ້າມາຊ້ອມແລ້ວ ແລ້ວນັກຮຽນຂອງໂຮງຮຽນຂອງພວກເຮົາກໍພາກັນເຕະ ນ້ອງໆກໍມັກເຕະບານ ມັກຊ້ອມກິລາ ມັກເຕະບານ. ຝົນຈະຕົກຈະແດດ ຟ້າຈະແດດ ຟ້າຮ້ອງ ເຂົາເຈົ້າກໍຍັງພາກັນຫຼິ້ນກິລາ ມືດສ່ຳໃດເຂົາເຈົ້າກໍຍັງຫຼິ້ນ ຖ້າຄະແນນແຕ່ມັນເຫັນໜ່ວຍບານຫັ້ນນະ ເຂົາເຈົ້າກໍພາກັນເຕະບານ. ບາງເທື່ອຄູອໍຈົນເອີ້ນເຂົາເຈົ້າວ່າບໍ່ຕ້ອງ ເວລາຝົນຕົກຟ້າຮ້ອງຫັ້ນ ບໍ່ຕ້ອງໄປຢູ່ກາງເດີ່ນ ບໍ່ຕ້ອງໄປເຕະບານຫຼາຍ ມື້ໜຶ່ງບໍ່ສະບາຍເປັນຫວັດເປັນໄຂ້. ລິງລິງມາຢູ່ນຳຄູອໍ ລິງລິງກໍກັບພຸ້ນ ເພິ່ນບາຍບາຍຄູອໍ. ພິ່ນກໍຄິດຮອດປ່າວ່າຊັ້ນ ແຕ່ວ່າຄິດຮອດຄຸນຕາກັບຄຸນຍາຍຢູ່ເຮືອນ ຢ້ານບໍ່ມີຄົນເບິ່ງຄຸນຕາຄຸນຍາຍວ່າຊັ້ນ ບໍ່ມີໃຜລ້າງຖ້ວຍລ້າງບ່ວງ ບໍ່ມີໃຜແຕ່ງກິນໜຶ້ງເຂົ້າໃຫ້ຄຸນຕາກັບຄຸນຍາຍວ່າຊັ້ນ ເພິ່ນຊິກັບບ້ານ ພໍ່ກໍໃຫ້ກັບເນາະ. ດີໃຈທີ່ໄດ້ໄປທ່ຽວຝັ່ງໄທ ກິນ KFC ເພິ່ນກໍດີໃຈ ແລ້ວກໍໄດ້ລົມນຳຄຸນລຸງ ເພິ່ນກໍດີໃຈເອົາແທ້ເອົາວ່າເນາະ. ສຳລັບຄລິບນີ້ຂໍຝາກທຸກຄົນກົດຕິດຕາມ ກົດກະດິ່ງແຈ້ງເຕືອນ ເພື່ອຈະບໍ່ໄດ້ພາດຄລິບຕໍ່ໄປ. ຝາກກົດໄລ ກົດແຊ ຕຳໜິຕິຊົມຂໍໄດ້ເນາະ. ຂໍຕ້ອງກ່າວຄຳວ່າສະບາຍດີ ພົບກັນຄລິບໜ້າ ບາຍບາຍ.